སྡེ་ཚན་18པ། འཁོར་བའི་སྡུག་བསྔལ་བདུན་ནི་ནང་ན་ལྔ་པའི་ཡན་ལག་ལྷ་ཡུལ་ལི་ལྡུམ་ར་ཀུན་ནི་སྐྱིད་པོ་ཀུན་ནང་སྙིང་པོ་མེད་ཚུལ་ལི་སྐོར། མཐོ་རིས་བུ་མོ་འགྲོགས་ཤིང་དགའ་བ་དང་། རྣམ་པར་མཛེས་ཚལ་སོན་པར་སྲེད་ན་སླར། འདབ་མ་རལ་གྲིའི་སྒྲ་ཚལ་རྣམས་ཀྱིས། རྐང་ལག་རྣ་བ་སྣ་ཅོ་ཐོབ་པར་འགྱུར། མཐོ་རིས་ལྷ་ཡི་བུ་མོ་ཀུན་ནིས་མཐའ་བསྐོར་ཏེ་དེ་ཀུན་དང་མཉམ་པོ་སྐྱིད་པོ་ཅོ་ཅེས་དང་མ་ཚད་དེ་ཀུན་དང་མཉམ་པོ་དགའ་བའི་ཚལ་དང་རྣམ་པར་མཛེས་པའི་ཚལ་ལ་ཟེར་སའི་ལྡུམ་ར་བདེ་མོ་ཀུན་ནི་ནང་ང་དུས་ཡུན་རིང་མོ་ཚུགས་པ་སྐྱིད་པོ་ཅོ་ཨིན་དུས་མང་པོ་ཕུད་དེ་རྟིང་ནང་ཡང་དམྱལ་བའི་རལ་གྲིའི་ལོ་མའི་ནགས་ཚལ་ཟེར་སའི་ནང་ང་སྐྱེས་ཏེ་དེ་ནང་ང་ཡོད་མཁན་ནི་གྲིའི་ཁ་ཡོད་མཁན་ནི་ལོ་མ་མཚོན་ཆ་རྣོན་པོ་ཆེ་ཆུང་རིགས་འདྲ་མི་འདྲ་མང་པོ་ཀུན་ལ་ལྷུང་པོ་ཕོག་སྟེ་དེ་ཀུན་སྒུལ་ལ་ནང་མཉམ་པོ་རྐང་པ་དང་ལག་པ་དང་རྣམ་ཅོག་དང་སྣ་ཁུང་དང་གཟུགས་པོ་ཀུན་དུམ་བུ་དུམ་བུ་བཅད་ཅེས་དང་བུ་གང་ཕུག་ཅེས་སི་སྡུག་བསྔལ་ཀུན་མཐོང་ང་ནོག། ཤོ་ལོ་ཀ་73པ། འཁོར་བའི་སྡུག་བསྔལ་བདུན་ནི་ནང་ན་ལྔ་པའི་ཡན་ལག་ལྷའི་རྫིང་ངི་ནང་ང་ལྷ་མོ་ཀུན་དང་མཉམ་པོ་ཡངས་པར་རྩེས་མཁན་ནི་སྐྱིད་པོའང་སྙིང་པོ་མེད་མཁན་ནི་སྐོར། དལ་གྱིས་འབབ་པ་ལྷ་ཡི་བུ་མོ་ནི། གདོང་མཛེས་གསེར་གྱི་པདྨ་ལྷན་ཞུགས་ནས། སླར་ཡང་དམྱལ་བའི་ཆུ་བོ་རབ་མེད་པར། ཚ་སྒོ་བཟོད་གླགས་ཆུ་ཚན་འཇུག་འཚལ་ལོ། ལྷའི་རྫིང་ཆུང་ངུན་དལ་གྱིས་འབབ་པ་ཟེར་མཁན་ཀུན་ནི་ནང་ང་ལྷའི་བུ་མོ་གདོང་མཛེས་མ་གསེར་རི་པདྨ་ཡོད་མཁན་ཀུན་དང་མཉམ་པོ་ཆུའི་ནང་ང་ཁྲུས་ལ་ཞུགས་མཁན་ནི་བདེ་བ་དང་སྐྱིད་པོ་ཀུན་ཡུན་རིང་མོ་ཚུགས་པ་མྱངས་ཏེ་ན་ཡང་དམྱལ་བའི་ནང་ང་ཐལ་ཚན་ནི་ཆུ་བོ་རབ་མེད་ཟེར་སའི་གཙང་པོའི་ནང་ང་ཚ་ཁུ་ཅན་ནི་ཆུ་ཚན་ཏེ་བཟོད་མི་ཐུབ་ཅེས་ཀུན་ནི་ནང་ང་ཞུགས་དགོས་ས་ནོག། ཤོ་ལོ་ཀ་74པ། འཁོར་བའི་སྡུག་བསྔལ་བདུན་ནི་ནང་ན་ལྔ་པའི་ཡན་ལག་འདོད་ལྷ་ཁམས་གོང་མའི་སྐྱིད་པོ་ཀུན་ནང་སྙིང་པོ་མེད་ཚུལ་ལི་སྐོར། ལྷ་ཡུལ་མདོ་སྡེ་ཤིན་ཏུ་ཆེན་པོ་དང་། ཚངས་ཉིད་ཆགས་བྲལ་བདེ་བ་ཐོབ་ནས་སླར། མནར་མེད་མེ་ཡི་བུད་ཤིང་གྱུར་པ་ཡི། སྡུག་བསྔལ་རྒྱུན་མི་འཆད་པ་བསྟེན་འཚལ་ལོ། འདོད་ལྷ་རིགས་དྲུག་གི་ནང་ན་འཐབ་བྲལ་ནང་གྱེན་ལྷ་གཞན་འཕྲུལ་དབང་བྱེད་ཚུགས་པའི་ལྷ་ཡུལ་བཞི་པའི་ནང་ང་སྐྱེ་བ་ལེན་ཏེ་འདོད་པའི་ཡོན་ཏན་ལ་ལོངས་སྤྱོད་པའི་སྐབས་འབྱུང་བ་ནོག། དེ་བདེ་བ་བོ་30་རྩ་གསུམ་མི་སང་མང་སྟེའང་བདེ་བ་ཆེན་མོ་ཡོད་དེ་ནོག། དེ་ན་ཙོགས་ལ་གཟུགས་ཁམས་བསམ་གཏན་དང་པོའི་ནང་ང་སྐྱེ་བ་ལེན་ཏེ་འདོད་ཁམས་ལ་ཆགས་པ་དང་བྲལ་མཁན་ནི་ཆགས་བྲལ་ཐོབ་ནའང་སྔོན་ནི་ལན་གྲངས་གཞན་ལ་མྱོང་འགྱུར་རི་ལས་པོ་སྨིན་ན་དང་མཉམ་པོ་ཡང་དམྱལ་བ་མནར་མེད་དི་མེའི་ནང་ང་མེ་ཤིང་ང་གྱུར་ཏེ་སྡུག་བསྔལ་བར་ཆད་ཅེས་མེད་མཁན་མྱོང་དགོས་ས་ནོག། ཤོ་ལོ་ཀ་75པ། འཁོར་བའི་སྡུག་བསྔལ་བདུན་ནི་ནང་ན་ལྔ་པའི་ཡན་ལག་ལྷའི་བུ་ཉི་མ་དང་ཟླ་བ་སྐྱེས་ནའང་སྙིང་པོ་མེད་ཚུལ་ལི་སྐོར། ཉི་མ་ཟླ་བ་ཉིད་ཐོབ་རང་ལུས་ཀྱི། འོད་ཀྱིས་འཇིག་རྟེན་མཐའ་དག་སྣང་བྱས་ཏེ། སླར་ཡང་མུན་ནག་སྨག་ཏུ་ཕྱིན་གྱུར་ནས། རང་གི་ལག་པ་བརྐྱང་བའང་མི་མཐོང་འགྱུར། ལྷའི་བུ་ཉི་མ་དང་ཟླ་བ་ཀུན་ནང་རང་ང་གཟུགས་པོའི་འོད་དིས་འཇིག་རྟེན་གང་མ་ཁྱབ་བཅུག་སྟེ་རྟིང་ནང་ཡང་འཇིག་རྟེན་ནི་བར་ཉི་མ་དང་ཟླ་བའི་འོད་མེད་སའི་མུན་ནག་གི་ནང་ང་སྐྱེས་ཏེ་རང་ངི་ལག་པ་བརྐྱང་བསྐུམ་ཅོའང་མཐོང་བ་མ་ནོག། ཤོ་ལོ་ཀ་76པ། འཁོར་བའི་སྡུག་བསྔལ་བདུན་ནི་ནང་ན་དྲུག་པ་ཚེ་འདི་ཀ་དགེ་བ་ཞིག་བསགས་ཏེ་མེད་ན་ཤི་ཚར་ཏེ་རྟིང་ན་ངན་སོང་གསུམ་མི་ནང་ང་སུས་སང་རོགས་ཅོ་མཁན་མེད་པ་སང་རོགས་མེད་པའི་སྐྱོན་དང་སྡུག་བསྔལ། དེ་ལྟར་ནོངས་པར་གྱུར་སྩལ་བསོད་ནམས་ནི། རྣམ་གསུམ་མར་མེའི་སྣང་བ་རབ་བཞེས་ཤིག། གཅིག་པུ་ཉི་མ་ཟླ་བས་མི་བརྫི་བའི། མུན་ནག་མཐའ་ཡས་ནང་དུ་འཇུག་འཚལ་ལོ། སྔོན་ལ་བཤད་ཚར་མཁན་ནང་བཞིན་ཚེ་བརྟན་པོ་མེད་མཁན་དང་སྐྱིད་སྡུག་གི་རྣམ་ཐོན་མང་པོ་ཅན་དང་ལྷ་ཡུལ་ལི་ནང་ང་སྐྱེས་ནའང་ཐ་མ་ཤི་ཙ་ན་ཡང་ངན་སོང་ངི་ནང་ང་སྐྱེ་དགོས་ཤེས་ཡིན་པ་སང་རྒྱལ་པོ་ཉེ་རང་ངིས་ཡར་དཀོན་མཆོག་དང་མར་ངན་སློང་ང་སྦྱིན་པ་བཏང་མཁན་ནི་སྦྱིན་པའི་བསོད་ནམས་དང་བསྙེན་གནས་སྨྱུང་གནས་དང་ཕྱག་མཆོད་མེ་ཁ་འདོན་དང་དགེ་བསྙེན་ནི་སྡོམ་པ་ཙོགས་སྲུང་ཅེས་སི་ཚུལ་ཁྲིམས་སི་བསོད་ནམས་དང་། དད་པ་ངེས་འབྱུང་སྙིང་རྗེ་དང་བཟོད་པ་སྒོམ་ཅེས་ཙོགས་སེ་སྒོམ་པའི་བསོད་ནམས་དང་གསུམ། ཡང་ན་ལུས་ཀྱི་བསོད་ནམས་ངག་གི་བསོད་ནམས་ཡིད་ཀྱི་བསོད་ནམས་ཙོགས་སེ་ཏེ་བསོད་ནམས་གསུམ་མི་འོད་པོ་དག་ས་ན་ཕར་ལ་སྣམས་ས་མཛད། གལ་ཏེ་ཏེ་བསོད་ནམས་སི་འོད་པོ་མེད་ན་ཤི་སྟེ་སྟིང་ན་རང་གཅིག་པོ་ཆ་དགོས་ཤེས་ཅན་ཡིན་པ་སང་ཞག་ཞིག་རྒྱལ་པོ་ཉེ་རང་ངན་སོང་གསུམ་མི་མུན་དིག་གི་ནང་ང་ཉི་མ་དང་ཟླ་བའི་འོད་དེ་སང་མཐོང་མི་ཐུབ་ཅེས་སི་མ་རིག་པའི་མུན་དིག་ཆེན་མོའི་ནང་ང་སླེབས་ན་ཏེ་མུན་དིག་པོ་ནམ་སང་སང་ཤེས་མེད་ཁན་ནི་མུན་དིག་ཅིག་ཡིན་པ་སང་ཏེ་ཙོགས་སེ་མུན་དིག་ཆེན་མོའི་ནང་ང་བཞུགས་དགོས་ཟིན། ཤོ་ལོ་ཀ་77པ། ད་ཤོ་ལོ་ཀ་65པའི་ནང་ང་འཁོར་བའི་སྡུག་བསྔལ་བདུན་བཤད་ཁན་ནི་བདུན་པའི་ཡན་ལག་པོ། ད་བདུན་པ་འགྲོ་བ་རིགས་ལྔའི་ནང་ན་དང་པོ་དམྱལ་བའི་སྡུག་བསྔལ་བཤད་ཅེས། སེམས་ཅན་ཉེས་པར་སྤྱད་པ་སྤྱོད་རྣམས་ལ། ཡང་སོས་ཐིག་ནག་རབ་ཏུ་ཚ་བ་དང་། བསྡུས་འཇོམས་ངུ་འབོད་མནར་མེད་ལ་སོགས་པ། དམྱལ་བ་རྣམས་སུ་རྟག་ཏུ་སྡུག་བསྔལ་འགྱུར། སེམས་ཅན་སུ་ཞིག་ལུས་དང་ངག་དང་ཡིད་གསུམ་མི་སྡིག་པ་མི་དགེ་བ་ཅི་ཞིག་བཅོས་ཏེ་ཡོད་ནའང་དེ་ཀུན་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཉི་ཚེ་བའི་དམྱལ་བ་དང་ཉེ་འཁོར་ལྷག་པ་16གུན་ནི་ནང་ང་དུས་ཡུན་རིང་མོ་ཚུགས་པ་སྡུག་བསྔལ་མཐོང་ང་ནོག། ཚ་དམྱལ་བརྒྱད་ནི་དམྱལ་བ་ཡང་སོས་ན་ཐུར་ལ་ཁང་པའི་ཐོག་ཚད་བརྩེགས་ཏེ་ཡོད་ད་ཙོགས་ལ་མཇུག་མནར་མེད་ཚུགས་པ་ཡོད་དེ་ནོག། ཏེ་ཐ་ཏོ་ཐ་མ་ཀ་རུ་ཆ་ནང་ས་ཀྱད་ཚང་མ་ལྕགས་ཚན་ཏེ་ཙོགས་ཅབ་རྐང་པ་བོར་ར་ནང་ཚན་ཏེ་བཟོད་མི་ཐུབ་ཅེས་ཡོད་ཀྱག། དང་པོ་ཡང་སོས་ནི་ཏེ་ནང་སྐྱེས་ཁན་པོ་ཚང་མ་ཚེ་སྔོན་ཞེ་སྡང་ཡང་ན་ཧྲོ་ཡོང་ཁན་ནི་བཞག་སྟེ་སྐྱེས་ཏེ་ཡིན་པ་སང་གཅིག་དང་གཅིག་ག་ཅབ་མཐོང་བ་དང་མཉམ་པོ་ཆོན་ལ་ཧྲོ་ཡོངས་ཏེ་ལག་པའི་ནང་ང་ཅི་ཐོབ་ཁུར་ཏེ་རྒྱབ་པ་དང་ཏེ་ཚང་མ་མཚོན་ཆ་རྣོན་པོ་རེ་གྱུར་ཏེ་རྐང་པ་ལག་པ་དང་སྣ་ཁུང་གུན་བཅད་དེ་སེ་ཀ་འགྱེལ་ཏེ་མུན་ན་ནོག། ཡང་ནམ་མཁའ་ན་ཁྱེ་ཞ་གུན་སོས་ཏེ་ཡོང་ཞིག་ཟེར་ཁན་ནི་སྒྲ་བྱུང་བ་ན་མཉམ་པོ་ཡང་སྔོན་ནི་ཙོགས་ལ་ལངས་ཏེ་མཚོན་ཆ་གུན་འཕང་ངིན་ཞིག། ཏེ་ན་ཙོགས་ལ་ཤི་གསོན་རེས་མོས་དང་མཉམ་པོ་ཡུན་རིང་མོ་ཚུགས་པ་སྡུག་བསྔལ་མྱོང་བ་ནོག། ཏེ་བོ་དམྱལ་བ་ཡང་སོས་ཟེར་ར་ནོག། ཚེ་ཚད་ནི་མི་ཡི་ལོ་50བ་ལྷ་རྒྱལ་ཆེན་རིགས་བཞིའི་ཞག་གཅིག། རྒྱལ་ཆེན་རིགས་བཞིའི་ལོ་500དམྱལ་བ་ཡང་སོས་སི་ཞག་གཅིག། ཏེ་ཙོགས་སི་ཞག་རེ་རེ་རྩིས་པའི་ལོ་500ཚུགས་པ་སྡུག་བསྔལ་མྱོང་བ་ནོག། གཉིས་པ་དམྱལ་བ་ཐིག་ནག་ནི་དམྱལ་བའི་ལས་མཁན་གུན་ནི་གཟུགས་པོའི་ཀ་ཐིག་ནག་པོ་བཞི་དང་བརྒྱད་དང་16གུན་བཏང་སྟེ་གཟུགས་པོ་གུན་གཤགས་ཏེ་བཅད་ཅེས་དང་། ཏེ་ན་ཙོགས་སི་སྡུག་བསྔལ་དུས་ཡུན་རིང་མོ་ཚུགས་པ་མྱོང་ཅེས་པོ་ཐིག་ནག་ཟེར་ར་ནོག། ཚེ་ཚད་ནི་མི་ཡི་ལོ་100ལྷ་33པའི་ཞག་གཅིག། ཏེ་བོའི་ལོ་1000ག་དམྱལ་བ་ཐིག་ནག་གི་ཞག་གཅིག། ཏེ་ཞག་པོ་རྩིས་པའི་རང་ལོ་1000ཚུགས་པ་སྡུག་བསྔལ་མཐོང་ང་ནོག། གསུམ་པ་དམྱལ་བ་བསྡུས་འཇོམས་ནི་དམྱལ་བའི་ལས་མཁན་གུན་ནི་སེམས་ཅན་ཚང་མ་ལྕགས་སི་གཏུན་ཆེན་མོ་ཡུལ་ཞིག་ཙམ་རེ་ནང་ང་བླུགས་ཏེ་ན་ལྕགས་ས་ནི་ཐོ་ཆེན་མོ་རི་ཙམ་རེ་དང་མཉམ་པོ་རྡུང་ང་ནང་ཚང་མ་ངུན་ཞིག་ཀུ་ཅོ་དི་རི་རི་དང་མཉམ་པོ་སྡུག་བསྔལ་མཐོང་ངིན་ཞིག་ཤི་ཅེས་དང་ཡང་ཐོ་གྱེན་ལ་བཀྱག་ག་ནང་མཉམ་པོ་སྔོན་ནི་ཙོགས་ལ་སོས་ཏེ་ཡང་སྔོན་ནི་ཙོགས་ལ་སྡུག་བསྔལ་མཐོང་ཅེས། ཏེ་མན་པའང་ཡང་སྡུག་བསྔལ་ནི་ལུང་པའི་རི་གཡས་གཡོན་གུན་སྔོན་རང་ངི་སད་ཁན་ནི་སྲོག་ཆགས་ཤ་བ་དང་དགོ་བ་དང་ར་ལུག་དང་བ་ལང་ཙོགས་སི་མགོ་ཡོད་ཁན་ལ་གྱུར་ཏེ་རྭ་ཅོའི་རྩེ་མོའི་ཀ་ན་མེ་འབར་རིན་ཞིག་རི་གཉིས་སི་བར་ལ་སེམས་ཅན་གྲངས་མེད་མང་པོ་རྡུངས་པ་སང་ཚང་མ་ཤི་ཅེས། ཡང་སོ་སོ་ཆ་ནང་མཉམ་པོ་སོས་ཏེ་ཡང་རྡུང་ཅེས། ཏེ་ཙོགས་སི་སྡུག་བསྔལ་ཡུན་རིང་མོ་ཚུགས་པ་མཐོང་ང་ནོག། ཚེ་ཚད་ནི་མིའི་ལོ་200ལྷ་འཐབ་བྲལ་ལི་ཞག་གཅིག། ཏེ་བོའི་ལོ་2000ལ་དམྱལ་བ་བསྡུས་འཇོམས་སི་ཞག་གཅིག། ཏེ་བོ་རྩིས་པའི་རང་ལོ་2000ཚུགས་པ་སྡུག་བསྔལ་མྱོང་དགོས་ས་ནོག། བཞི་པ་དམྱལ་བ་ངུ་འབོད་ནི། ཏེ་ནང་ང་སྐྱེས་ཁན་ནི་སེམས་ཅན་གུན་ཁང་པ་ཞིག་བཙལ་ཡིན་བསམས་ཏེ་བཙལ་ཡིན་བཙལ་ཡིན་ཆ་ནང་བན་ཞིག་ན་ཁང་པ་ཞིག་མཐོང་བ་ནང་མཉམ་པོ་ཏེ་ནང་ང་བཞུགས་ས་ནང་ཁང་པའི་ནང་ལོགས་མེ་བཏང་སྟེ་ཚང་མ་རོབ་ཧྲག་ག་ནང་ཚང་མ་ངུན་ཞིག་ཀུ་ཅོ་ཀ་ལིང་སྟང་ང་ཀྱག། ཏེ་ཙོགས་སི་སྡུག་བསྔལ་ཡུན་རིང་མོ་ཚུགས་པ་མཐོང་ངིན་འདུག་ག་ནོག། ཚེ་ཚད་ནི་མིའི་ལོ་400ལྷ་དགའ་ལྡན་ནི་ཞག་གཅིག། དགའ་ལྡན་ནི་ལོ་4000དམྱལ་བ་ངུ་འབོད་དི་ཞག་གཅིག། ཏེ་བོ་རྩིས་པའི་རང་ལོ་4000ཐུབ་བ་ནོག། ལྔ་པ་དམྱལ་བ་ངུ་འབོད་ཆེན་མོ་ནི་ཏེ་ན་ངུ་འབོད་དི་ནང་ང་བཤད་ཁན་ཙོགས་སི་ཁང་པ་བོ་ཕི་མ་དང་ནང་མ་གཉིས་བཅོས་ཏེ་ན་ཉིས་རིམ་ཡོད་དེ་ནོག། ཏེ་ནང་མའི་ནང་ན་ཐར་ནང་ཕི་མའི་ནང་ན་མི་ཐར་བསམས་ཏེ་ངུན་ཞིག་འབོད་དིན་འདུག་པ་སང་ན་ངུ་འབོད་ཟེར་ཏེ་ཨིན་ནོག། ཚེ་ཚད་ནི་མིའི་ལོ་800ལྷ་འཕྲུལ་དགའི་ཞག་གཅིག། ལྷ་འཕྲུལ་དགའི་ལོ་8000ལ་དམྱལ་བ་ངུ་འབོད་ཆེན་པོའི་ཞག་གཅིག། ཏེ་བོ་རྩིས་པའི་རང་ལོ་8000ཐུབ་བ་ནོག། དྲུག་པ་དམྱལ་བ་ཚ་བ་ནི། དམྱལ་བའི་ལས་མཁན་གུན་ནི་དམྱལ་བའི་སེམས་ཅན་གུན་ལྕགས་སི་བུམ་པའི་ནང་ང་ཁྲོ་ཆུ་ཁོལ་མའི་ནང་ང་བཙོ་ཅེས་དང་ལྕགས་སི་སླ་ང་ཚན་ཏེ་ནང་ང་རྔོ་ཅེས་དང་། ལྕགས་སི་ས་ཀྱད་ཚན་ཏེ་ཀ་བོར་ཏེ་ན་མེ་འབར་ཁན་ནི་ཐོ་བ་ནང་མཉམ་པོ་རྡུང་ཅེས་དང་། ལྕགས་སི་གསལ་ཤིང་ཡང་ན་ལྕགས་སི་བེར་ཀ་ཚན་ཏེ་ཆབ་གསང་ཤོར་སའི་བུ་གའི་ནང་ན་རྒྱངས་ཏེ་ཁ་ཏང་གྱེན་ལ་མགོའི་ནང་ན་བིང་བཅུག་པ་སང་གཟུགས་པོའི་བུ་ག་ཚང་མ་དང་མ་ཚད་གཟུགས་པོའི་སྤུ་རེ་རེ་ནང་རེ་རེ་བུ་ག་ཚང་མའི་ནང་ན་མེ་འབར་ཅེས། ཏེ་ཙོགས་སི་སྡུག་བསྔལ་ཡུན་རིང་མོ་ཚུགས་པ་མཐོང་ངིན་འདུག་ག་ནོག། ཚེ་ཚད་ནི་མིའི་ལོ་1600། ལྷ་གཞན་འཕྲུལ་དབང་བྱེད་དེ་ཞག་གཅིག། གཞན་འཕྲུལ་དབང་བྱེད་དེ་ལོ་16000་བ་དམྱལ་བ་ཚ་བའི་ཞག་གཅིག། ཏེ་བོ་རྩིས་པའི་རང་ལོ་16000་ཐུབ་བ་ནོག། བདུན་པ་དམྱལ་བ་རབ་ཏུ་ཚ་བ་ནི། དམྱལ་བ་ཚ་བའི་སྡུག་བསྔལ་ལི་ཀ་སྣན་མ་རྩེ་མོ་གསུམ་ཡོད་ཁན་ནི་ལྕགས་སི་ཁ་ཊམ་ཀ་མེ་འབར་ཁན་ཆབ་གསང་སའི་ལམ་མི་ནང་ན་གྱེན་ལ་རྒྱངས་པ་རྩེ་མོ་དཀྱིལ་མའོ་མགོའི་དཀྱིལ་ན་བིང་ཅེས་དང་། རྩེ་མོ་ཐ་མ་གཉིས་ཀ་དཔུང་པ་གཉིས་ཀའི་ཀ་ན་བིང་ངིན་ཅིག་སྡུག་བསྔལ་མཐོང་ཅེས་དང་། ལྕགས་ལེབ་ཚན་ཏེ་གཟུགས་པོའི་ཀ་ན་གཟུགས་པོའི་མགོ་ན་མཇུག་ཚུགས་པ་ཧྲུལ་ཅེས་དང་། ལྕགས་སི་ཟངས་ཆེན་ནི་ནང་ང་ཚ་ཁུ་ཅན་ནི་ཆུ་ཚན་ཏེ་ནང་ཁ་སྦུབ་བ་བོར་ཏེ་ཏེ་ནང་ང་གཟུགས་པོའི་ཤ་ཁྲག་དང་པགས་པ་ཀུན་ཐེ་སྟོར་ལ་སོང་སྟེ་རུས་པ་གཅིག་པོ་ལུས་ཤེས་དང་། ཡང་ཕི་ལོག་ག་བིངས་ཏེ་ཡོང་ན་ཤ་ཁྲག་དང་པགས་པ་ཀུན་ཡང་སྐྱེ་ཡ་ནོག། ཏེ་ན་ཙོགས་ལ་མེ་འབར་རིན་ཡོད་ཁན་ནི་ས་ཀྱད་ཚན་ཏེ་ཀ་གཟུགས་པོ་བསྙལ་ཏེ་ན་གཟུགས་པོའི་ཀ་ཕུར་པ་རྒྱ་བཙུགས་ཏེ་བོར་ཅེས་ཙོགས་ཏེ་ཙོགས་སི་སྡུག་བསྔལ་དུས་ཡུན་རིང་མོ་ཚུགས་པ་མཐོང་ང་ནོག། ཚེ་ཚད་ནི་བར་སྐལ་ཕེད་ཐུབ་བ་ནོག། མི་ལོའི་གྲངས་སི་ཀ་རྩི་ཐུབ་ཅེས་མེད་དེ་ནོག། བརྒྱད་པ་དམྱལ་བ་མནར་མེད་ནི། ཕྱོགས་བཞི་ན་མེ་ཆེན་མོ་བཞི་འབར་ཏེ་ཏེ་མེ་ཀུན་གཅིག་ག་གྱུར་ཏེ། ཏེ་དཀྱིལ་ལ་སེམས་ཅན་ཀུན་འབར་རིན་ཅིག་མེ་དང་སེམས་ཅན་གཉིས་ཀ་ཕེ་མི་ཤེས་ཤེས། མེ་ཕུང་ཆེན་མོ་ཞིག་འབར་ཁན་ཅིག་མ་ནེ་མི་མཐོང་ཅེས་དང་། ཏེ་ནང་ན་ཀུ་ཅོའང་ཆེན་མོ་མེད་པ་ཀུ་ཅོ་ཆུང་ངུན་ཅིག་མ་ནེ་མི་བིང་ཅེས། ཏེ་ཙོགས་སི་སྡུག་བསྔལ་ཡུན་རིང་མོ་ཚུགས་པ་མཐོང་ང་ནོག། ཚེ་ཚད་ནི་བར་རི་སྐལ་པ་ཕེད་ཐུབ་བ་ནོག། ཏེ་སང་ལྷག་པའི་སྡུག་བསྔལ་ལི་སང་མནར་རྒྱུ་མེད་པ་སང་ན་མནར་མེད་ཟེར་ཏེ་ནོག། འདི་ནང་ང་ཨ་བ་སད་ཁན་ཨ་མ་སད་ཁན་དགྲ་བཅོམ་པ་སད་ཁན་སངས་རྒྱས་སི་སྐུ་སེམས་ངན་པ་དང་མཉམ་པོ་བཅག་གཏུབ་བཏང་ཅེས། དགེ་འདུན་པའི་སྡེ་འཁྲུག་བཅུག་ཁན་ཡང་ན་མཚམས་མེད་ལྔ་དང་དབང་ལུང་ཁྲིད་ཞུས་ཁན་ནི་བླ་མ་རྡོ་རྗེ་སློབ་དཔོན་ལ་དད་ལོག་ཅོ་ཁན་ཀུན་མ་ནེ་གཞན་ཅི་སྡིག་པའི་ལས་ཅོ་ནའང་ཏེ་རུ་སྐྱེ་ཐུབ་བ་མ་ནོག། དམྱལ་བ་མནར་མེད་དི་ཕྱོགས་བཞི་ན་མེ་མ་མུར་གྱི་འོབས། རོ་མྱགས་ཀྱི་འདམ། སྤུ་རིས་གཏམས་པའི་ལམ། རལ་གྲི་ལོ་མའི་ནགས་ཚལ་དང་བཞི། ཏེ་བཞི་པོ་ཀུན་ཕྱོགས་བཞི་ཀ་བཞི་བཞི་ཡོད་པ་སང་བསྡོམས་16་དང་། མཚམས་བཞི་ཀ་ཤལ་མ་རིའི་སྡོང་པོ་རེ་རེ་ཡོད་དེ་ནོག། དང་པོ་མེ་མ་མུར་གྱི་འོབས་ནི། དམྱལ་བ་མནར་མེད་དི་ནང་ང་ལས་སྒྲིབ་སྲ་མོ་ཡོད་ཁན་ཀུན་ཐར་ཏེ་ཕི་ལོག་ག་བིངས་ཏེ་ཡོང་ང་ན་མཉམ་པོ་ཕི་ལོག་ན་མེ་མ་ཐལ་ཡང་ན་ལྐོག་ཐལ་དང་མེ་འདྲེས་ཁན་པུས་མོ་ནུབ་ཙམ་ཞིག་ཡོད་དེ་ནོག། ཏེ་ནང་ང་རྐང་པ་བོར་ར་ན་མཉམ་པོ་ཤ་དང་པགས་པ་ཀུན་ཚིག་ཅེས་དང་། ལྕབ་བིང་ང་ན་མཉམ་པོ་སོབ་ཤེས་ཏེ་ན་ཟུག་གི་སྡུག་བསྔལ་མཐོང་ངིན་འདུག་ཅེས། གཉིས་པ་རོ་མྱགས་འདམ་ནི་རོ་མང་པོ་དང་ཆབ་གསང་འདྲེས་མའི་ལྗ་ན་ལྗི་ནའི་ཁྲོད་ན་དྲི་མ་བཟོད་མི་ཐུབ་ཅེས་ཡོད་ཁན་དང་། ཏེ་ནང་ང་རྒལ་ལ་ན་མཉམ་པོ་འགྱེལ་ཏེ་རྐང་པ་ལག་པ་དང་མགོ་ཀུན་ཁད་འདུག་པ་སང་ཏེ་ནང་ང་ཡོད་ཁན་ནི་འབུ་ཆུ་རྣོན་ཅན་ཟེར་ཁན་ནི་འབུ་ཀུན་ནིས་ཤ་དང་རུས་པ་ཀུན་ལ་འབུ་གང་ཕུད་དད་ཀག། གསུམ་པ་སྤུ་རིས་གཏམས་པའི་ལམ་ནི་ཐང་སྔོན་པོ་སྐྱིད་པོ་ཞིག་མཐོང་ང་ན་མཉམ་པོ་ཏེ་རུ་སླེབས་པ་ནང་མཚོན་ཆའི་ཐང་ཨིན་ཁན། ས་ཀྱད་ཚང་མའི་ཀ་ལྕགས་ས་ནི་གྲི་རྣོན་པོ་རྩྭ་ཙོགས་ལ་སྐྱེས་ཏེ་ཡོད་པ་སང་རྐང་པ་གཡས་པ་བོར་ན་གཡས་པ་འབུ་གང་ཕུད། གཡོན་མ་བོར་ན་གཡོན་མ་འབུ་གང་ཕུད་ཅེས་ཏེ་ཟུག་གི་སྡུག་བསྔལ་མཐོང་ང་ནོག། བཞི་པ་རལ་གྲི་ལོ་མའི་ནགས། སིལ་ལ་འདུག་གིན་བསམས་ཏེ་ལྕང་མའི་ཡོག་ག་འདུག་པ་ནང་ལྟག་ན་ལྕང་མའི་ཀ་ན་རལ་གྲི་ཀུན་བུད་ཡོངས་ཏེ་རྐང་པ་ལག་པ་ཀུན་བཅད་དེ་སའི་ཀ་འགྱེལ་ཅེས། འགྱེལ་ལ་ནང་ཁྱི་ཁྲ་སུག་ཀུན་ཡོངས་ཏེ་རྒྱབ་གཞུང་དང་ལྷ་ཤའི་ཤ་ཀུན་བཅད་དེ་ཟ་ནོག། ཤལ་མ་ལིའི་ཚལ་ནི་དགེ་སློང་དགེ་ཚུལ་ཁྲིམས་མ་སྲུང་ཁན་དང་འདོད་པའི་ལོག་གཡེམ་སྤྱོད་ཁན་ཀུན་འདི་རུ་སྐྱེ་ནོག། ལྕགས་སི་ཤལ་མ་ཅན་ནི་རི་འཇིགས་ཏེ་ཤི་ཅེས་སི་མདུན་ལ་སླེབས་པ་ནང་མཉམ་པོ། རིའི་མགོ་ན་སྔོན་རང་ངི་མཛའ་བོ་མཛའ་མོ་ཅི་ཡོད་ནང་ཏེ་ཀུན་ནིས་བོད་ད་མཐོང་སྟེ་ཏེ་རུ་ཆ་ནང་མཉམ་པོ་ལྕགས་སི་སྡོང་པོ་སྐྱེས་ཏེ་ལོ་མ་ཚང་མ་ཐུར་ལ་ཁ་སྟན་ཏེ་ཏེ་ཀུན་ནིས་གཟུགས་པོ་བ་འབུ་གང་ཕུད་ཅེས་དང་ཏེ་ཟུག་ཅོན་ཞིག་རིའི་མགོའི་ཀ་སླེབས་པ་ནང་བྱ་རྒོད་དང་ཁྭ་ཏ་ཀུན་ཡོངས་ཏེ་མིག་བྲུས་ཏེ་ཁྱེར་ཅེས་དང་། ཡང་རིའི་མཇུག་ན་སྔོན་ནི་རང་ངི་མཛའ་བོ་དང་མཛའ་མོ་ཀུན་ནིས་བོད་ད་མཐོང་སྟེ་ཐུར་ལ་ཆ་ནང་མཉམ་པོ་ལོ་མ་ཚང་མ་གྱེན་ལ་ཁ་སྟན་ཏེ་བྲང་ངི་གཞུང་ན་རྒྱབ་གཞུང་ཚུགས་པ་འབུ་གང་ཕུད་ཅེས་དང་། རིའི་རྩེ་ནང་ང་སླེབས་པ་ནང་ལྕགས་སི་མི་འཇིགས་ཏེ་ཤི་ཅེས་དང་བུ་མོ་འཇིགས་ཏེ་ཤི་ཅེས་ཀུན་ཡོངས་ཏེ་ཏེ་ཀུན་ཁྲིད་ཡོངས་ཏེ་མགོ་ཁའི་ནང་ང་རྒྱངས་ཏེ་ལྡད་ད་ནང་མཉམ་པོ་ལྡད་པ་ཀུན་བིངས་ཡོང་ངིན་ཞིག་ཏེ་ཟུག་གི་སྡུག་བསྔལ་མཐོང་ང་ནོག། ཆུ་ཀླུང་རབ་མེད་ནི་ཚ་ཁུ་ཅན་ནི་ཆུ་ཁོལ་མ་གངས་ཏེ་ཡོད་ཁན་ཏེ་ནང་ང་བུད་ཆ་ནང་མཉམ་པོ་ཕྱོགས་གཉིས་ན་མི་བེར་ཁ་ཁུར་ཁན་ཡོངས་ཏེ་སྲུངས་ཏེ་ཕི་ལོག་ག་བིང་མི་བཅུག་ཅེས་དང་། གལ་ཏེ་བིང་ན་ལྕགས་ས་ནི་ས་ཀྱད་ཏེ་ཀ་འགྱེལ་ཏེ་ན་ ཁ་ལྕགས་སི་ཐུར་མང་ནང་ཉམ་པོ་ཕེས་ཏེ་ལྕགས་སམ་རིལ་བུ་ལྷུག་ཅེས་དང་ཟངས་སི་ཞུན་ཀུན་ལྷུ་བ་ནོག། ཤལ་མ་རིའི་ཚལ་དང་ཆུ་བོ་རབ་མེད་གཉིས་ཀ་ར་ལི་ལོ་མའི་ནགས་སི་ཁོངས་ལ་བསྡུ་བ་ནོག། གྲང་བའི་དམྱལ་བ་བརྒྱད་ནི་རང་བཞིན་ནི་གངས་རི་དང་གངས་རྐྱང་ཀོ་ཡོད་སའི་ས་ཀྱད་ནམ་ཨིན་ནང་ཁ་དང་འདྲེས་ཁན་ནི་རླུང་འཚུབ་ཡོང་ངིན་འདུག་ཁན་ནི་ས་ཀྱད་ཅིག་གི་ཀ་གྲང་བའི་དམྱལ་བ་ཀུན་ཡོད་དེ་ནོག། དང་པོ་ཆུ་བུར་ཅན་ནི་ཏེ་ཙོགས་སི་གྲང་མོ་ཡོད་སའི་དམྱལ་བའི་ནང་ང་གཟུགས་པོའི་ཀ་གོས་ལག་ཅང་མེད་ད་འཁྱགས་ཏེ་ཆུ་བུར་ཤིབ་ཤིབ་ཆུང་ངུན་ཆུང་ངུན་མང་པོ་བིང་ཅེས་པོ་ཆུ་བུར་ཅན་དང་། ཏེ་ཆུ་བུར་ཀུན་རྡོལ་ཏེ་རྨ་གྱུར་ཅེས་པོ་ཆུ་བུར་རྡོལ་བ་དང་། འཁྱགས་ཏེ་གྲང་མོ་བཟོད་མ་ཐུབ་པ་སང་སོ་འདར་ཡོང་ཅེས་པོ་སོ་ཐམ་ཐམ་པ་དང་། སྐད་ཤུགས་ཀུན་ནང་ཆགས་ཏེ་ཀི་ཧུད་ཀི་ཧུད་ཟེར་རིན་སྐད་རིང་མོ་ཕིངས་པ་ཀི་ཧུད་དང་། ཨ་ཆུ་ཆུ་བར་མ་ཆད་ད་ཟེར་པ་སང་ཨ་ཆུ་དང་། གྲང་མོ་ཧྲན་ཏེ་ཕོགས་ཏེ་གཟུགས་པོའི་པགས་པ་ཀུན་སྔོན་པོ་གྱུར་ཏེ་པགས་པ་དུམ་བུ་ལྔ་དང་དྲུག་ཙམ་མ་གས་ཏེ་ཆ་ཅེས་པོ་ཨུཏྤལ་ལྟར་གས་པ་དང་། མངས་ཏེ་གྲང་མོ་ཕོག་པ་པགས་པ་སྔོན་པོ་དམར་པོ་གྱུར་ཏེ་དུམ་བུ་10་བ་གས་ཏེ་ཆ་ཅེས་པོ་པདྨ་ལྟར་གས་པ་དང་། པགས་པ་དམར་པོའི་སང་དམར་པོ་གྱུར་ཏེ་དུམ་བུ་100་གས་ཏེ་ཆ་ཅེས་པོ་པདྨ་ཆེན་པོ་ལྟར་གས་པ་ཨིན་ནོག། ཉི་ཚེ་བའི་དམྱལ་བ་ནི་སྣ་ས་འདྲ་མི་འདྲ་དང་སྡུག་བསྔལ་མཐོང་ཚུལ་ལའང་འདྲ་མི་འདྲ་ཡོད་དེ་ནོག། བྲག་གི་བར་ལ་བཙིར་ཏེ་ཡོད་ཁན་དང་། རྡོའི་ནང་ལོགས་བཏུམས་ཏེ་ཡོད་ཁན་དང་། གངས་སི་བར་ལ་ཡོད་ཁན་དང་། ཆུ་ཚན་ནི་ནང་ང་ཡོད་ཁན་དང་། མེའི་ནང་ང་ཡོད་ཁན་དང་། ཤིང་སྡོང་གི་ཚུལ་ལ་ཡོད་ཁན་དང་། གཏུན་དང་འོ་མོལ་དང་རྫ་མའི་སྣོད་དང་སྒོ་དང་ཀ་བ་དང་སྒྱིད་བུ་དང་ཐག་པ་ཙོགས་སི་ཞག་དང་བཀོལ་ཅེས་ཅན་ནི་ཅ་ལག་ཀུན་ནི་ཚུལ་ལ་སྐྱེས་ཏེ་ཡོང་ང་ནོག། སྡེ་ཚན་19་པ། འགྲོ་བ་རིགས་དྲུག་གི་ནང་ན་དམྱལ་བ་བསྡུས་འཇོམས་དང་ཐིག་ནག་གི་སྡུག་བསྔལ། ཤོ་ལོ་ཀ་78་པ། ཁ་ཅིག་དེ་བཞིན་བཙིར་ཏེ་དེ་བཞིན་གཞན། ཕྱེ་མ་ཞིབ་མོ་བཞིན་དུ་ཕྱེ་མར་རློག། ཁ་ཅིག་སོག་ལེས་དྲས་ཏེ་དེ་བཞིན་གཞན། སྟ་རེ་མི་བཟད་སོ་རྣོན་རྣམས་ཀྱིས་གཤོག། ཚ་བའི་དམྱལ་བ་དེ་ཀུན་ནི་ནང་ང་ཡང་སྡུག་བསྔལ་ནི། སེམས་ཅན་ཁ་ཅིག་དམྱལ་བ་བསྡུས་འཇོམས་སི་ནང་ང་ལྕགས་སི་སྣུམ་ཕིང་ཅེས་སི་འཕྲུལ་འཁོར་རི་ནང་ང་བཅུག་སྟེ་ཏིལ་མར་ཕིང་ང་ཙོགས་ལ་བཙིར་ཏེ་ཁྲག་གི་རྒྱུན་འབབ་ཅེས་དང་། ཡང་ཁ་ཅིག་ནི་རང་འཐག་སི་ཚིག་ཚན་ཏེ་ཀ་ཏེ་ན་ཙོགས་སི་ཚིག་བུ་མེ་འབར་ཁན་དང་ཉམ་པོ་ཡོས་འཐག་ག་ཙོགས་ལ་འཐགས་ཏེ་ཕེས་གྱུར་ར་ནོག། ཡང་ཁ་ཅིག་ནི་སོག་ལེ་མེ་འབར་ཁན་དང་ཉམ་པོ་དྲ་ཅེས་དང་། ཡང་ཁ་ཅིག་ནི་སྟ་རེ་སོ་རྣོན་པོ་མེ་འབར་ཁན་ཀུན་དང་ཉམ་པོ་གཤག་ག་ནོག། ཤོ་ལོ་ཀ་79་པ། འགྲོ་བ་རིགས་དྲུག་གི་ནང་ན་དམྱལ་བ་ཆུ་བོ་རབ་མེད་དང་དམྱལ་བ་ཚ་བའི་སྡུག་བསྔལ། དེ་བཞིན་གཞན་དག་ཁྲོ་ཆུ་བཞུས་པ་ཡི། ཁུ་བ་འབར་བ་འཁྲིགས་པ་ལྡུད་པར་བགྱིད། ཁ་ཅིག་ལྕགས་ཀྱིས་བསལ་ཞིང་རབ་འབར་བ། ཚེར་མ་ཅན་ལ་ཀུན་ཏུ་རྒྱུད་པར་བགྱིད། ཏེ་ན་ཙོགས་ལ་དམྱལ་བ་ཆུ་བོ་རབ་མེད་དེ་གཙང་པོའི་འགྲམ་ན་སེམས་ཅན་ཁ་ཅིག་ག་ནི་ལྕགས་སི་སྐམ་པ་ཚན་ཏེ་ནང་ཉམ་པོ་ཁ་ཕེས་ཏེ་ཏེ་ནང་ང་ཁྲོ་བཞུས་ཁན་ནི་ཁྲོ་ཆུ་ཁོལ་མ་རླངས་པ་བྱུ་རུ་རུ་བིང་ཁན་ཁའི་ནང་ང་ལྷུ་བ་ནོག། ཡང་སེམས་ཅན་ཁ་ཅིག་དམྱལ་བ་ཚ་བའི་ནང་ང་ལྕགས་སི་བེར་ཀ་ཚན་ཏེ་ཚེར་མ་ཅན་ནི་ཀ་མེ་ཏོག་སྐུད་པའི་ཀ་རྒྱུ་བ་ཙོགས་ལ་རྒྱུས་ཏེ་བོར་ར་ནོག། ཤོ་ལོ་ཀ་80་པ། འགྲོ་བ་རིགས་དྲུག་གི་ནང་ན་དམྱལ་བ་རལ་གྲི་ལོ་མའི་ནགས་ཚལ་དང་དམྱལ་བ་ཤལ་མ་རིའི་ནགས་ཚལ་ལི་སྡུག་བསྔལ། ཁ་ཅིག་ལྕགས་ཀྱི་མཆེ་བ་ལྡན་པའི་གིས། གཏུམ་པོས་དབང་ཅིང་ལག་པ་གནམ་དུ་བསྒྲེང་། དབང་མེད་གཞན་དག་ལྕགས་ཀྱུ་རྣོན་པོ་དང་། སེན་མོ་མི་བཟད་ལྡན་པའི་ཁ་རྣམས་ཐོགས། ཡང་སེམས་ཅན་ཁ་ཅིག་ནི་དམྱལ་བ་རལ་གྲི་ལོ་མའི་ནགས་ཚལ་ལི་ནང་ང་ཁྱི་ཚན་ཏེ་མདོག་ཁྲ་སུག་ལྕགས་སི་ཆ་སོ་ཡོད་ཁན་སྲོན་ཅན་གུན་ནིས་མུ་གུན་ཅིག་ཏེད་ཁྱོངས་ཏེ་གཟུགས་པོའི་ཤ་གུན་བཅད་དེ་ཁྱེར་ཏེ་གན་རྐྱལ་ལ་སོང་སྟེ་ལག་པ་གུན་ནམ་མཁའ་རྐྱང་འདུག་ག་ནོག། ཡང་རང་དབང་མེད་ཁན་ཁ་ཅིག་ནི་ཤལ་མ་རིའི་ནགས་ཚལ་ལི་ནང་ང་ལྕགས་སི་ཁམ་ཆུ་རྣོན་པོ་དང་སེན་མོ་རྣོན་པོ་ཡོད་ཁན་ནི་ལྕགས་ཁ་ཏ་གུན་ནིས་མིག་གུན་བྲུས་ཏེ་ཤ་གུན་བཅད་དེ་ཟ་ཡ་ནོག། ཤོ་ལོ་ཀ་81་པ། འགྲོ་བ་རིགས་དྲུག་གི་ནང་ན་དམྱལ་བ་ཉེ་འཁོར་བའི་སྡུག་བསྔལ། ཁ་ཅིག་སྲིན་བུ་སྦུར་པ་སྣ་ཚོགས་དང་། ཤ་སྦྲང་སྦྲང་མ་ནག་པོ་ཁྲི་ཕྲག་དག། རེག་ན་མི་བཟད་རྨ་སྲོལ་ཆེར་འབྱིན་པས། ཟ་བར་བགྱིད་ཅིང་འགྲེ་ལྡོག་སྨྲེ་སྔགས་འདོན། ཉེ་འཁོར་ལྷག་པ་16་གི་གྲས་ན་ཡོད་པའི་སྡུག་བསྔལ་ཁ་ཅིག་ནི། སེམས་ཅན་ཁ་ཅིག་རང་ངི་གཟུགས་པོའི་ནང་ང་ཡོད་མཁན་ནི་སྲིན་བུ་དང་ཕི་ལོག་གི་འབུ་འབུར་པའི་རིགས་ཆེ་ཆུང་དང་མདོག་སོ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 ་དང་ཤེལ་ཀ་འཁོར་མཁན་ནི་བུང་བ་ཤ་སྦྲང་དང་སྦྲང་མ་ལྡིང་ནག་ཟེར་མཁན་ནི་འབུ་ཙོགས་སེ་འབུ་ཁྲི་ཕྲག་མང་པོ་ཀུན་གཟུགས་པོའི་ཀ་ཐུག་ག་ནང་མཉམ་པོ་ཟུར་མོ་ཡོང་ཅེས་དང་རྨ་ཆེན་མོ་ཆེན་མོ་ཕིང་ཅེས་དང་དེ་འབུ་ཀུན་ནི་ཟོས་པ་སང་མ་ལག་ལོག་ཨིན་གང་སྐྱ་ལོག་ཨིན་སྡུག་བསྔལ་ལི་སྐད་ཀུན་ཕིང་ང་ནོག། ཤོ་ལོ་ཀ་82པ། འགྲོ་བ་རིགས་དྲུག་གི་ནང་ན་དམྱལ་བ་ཚ་བ་པའི་སྡུག་བསྔལ། ཁ་ཅིག་བདག་མེད་འབར་བའི་ཚོགས་སུ་ནི། རྒྱུན་མི་འཆད་པར་རབ་བསྲེགས་ཁ་ཡང་བགྲད། ཁ་ཅིག་ལྕགས་ལས་བྱས་པའི་ཟངས་ཆེན་དུ། སྤྱི་གཙུག་འབྲས་ཀྱིས་ཅུང་ཕེང་བཞིན་དུ་འཚེད། དམྱལ་བ་ཚ་བའི་ནང་ང་སེམས་ཅན་ཁ་ཅིག་དམྱལ་བའི་ལས་མཁན་པ་ཀུན་ནི་ལྐོག་ཐལ་དང་མེ་འདྲེས་མཁན་ནི་གསེབ་ལ་ཡུན་རིང་མོ་ཚུགས་པ་སྲེག་གིན་བོར་པ་སང་བན་ཅིག་ན་སྡུག་བསྔལ་མཐོང་སྟེ་མཐོང་སྟེ་ཁའང་ཕེས་ཏེ་འདུག་ཅེས་ཤིག་མ་ནེ་བཙུམ་མང་མི་ཉན་ཅེས་དང་། ཡང་སེམས་ཅན་ཁ་ཅིག་ནི་དམྱལ་བ་རབ་ཏུ་ཚ་བའི་ནང་ང་ལྕགས་ལ་བཅོས་མཁན་ནི་ཟངས་ཆེན་ནི་མཐིལ་ན་མེ་ཆེན་མོ་བཏང་སྟེ་དེ་ནང་ང་ཚ་ཁུ་ཅན་ནི་ཆུ་ཚན་ཏེ་བཀང་སྟེ་དེ་ནང་ང་རྐང་པ་ནང་མ་བླངས་ཏེ་བོར་ཏེ་ན་བཙོ་བ་ནོག། བཙོ་བ་ན་མཉམ་པོ་དཔེར་ན་ཆུ་ཁོལ་མའི་ནང་ང་འབྲས་སི་བག་ཐུག་བཙོ་ཙ་ན་བག་ཟན་ཀུན་སྐབས་རེ་ལྟག་ག་ལྡིང་ཅེས་དང་སྐབས་རེ་ཆུའི་མཐིལ་ལ་ཆ་ཙོགས་ལ་སེམས་ཅན་ཀུན་ནང་སྐབས་རེ་ཆུའི་ཁ་ཐོད་དང་སྐབས་རེ་ཆུའི་མཐིལ་ལ་ཆ་ནོག། ཤོ་ལོ་ཀ་83པ། སྡིག་པའི་ལས་ཅོ་མཁན་ཀུན་དེ་ཙོགས་སེ་དམྱལ་བའི་སྡུག་བསྔལ་ཀུན་ལ་འཇིགས་དགོས་ཚུལ་ལི་སྐོར། སྡིག་ཅན་དབུགས་དབྱུང་འགགས་པ་ཙམ་ཞིག་གིས། དུས་ཀྱི་བར་དུ་ཆོད་རྣམས་དམྱལ་བ་ཡི། སྡུག་བསྔལ་གཞལ་ཡས་ཐོབ་ནས་གནམ་སྟོང་དུ། མི་འཇིགས་གང་ལགས་རྡོ་རྗེའི་རང་བཞིན་ནོ། མི་སྡིག་པ་ཅན་ཅིག་གི་ཕི་ཡ་དམྱལ་བ་ཟེར་མཁན་པོ་དབུགས་འགག་རེས་ཅིག་གི་བར་ཞིག་ཨིན་ནོག། ཅི་ཟེར་ན། ཅབ་དབུགས་ཆད་ད་ནང་མཉམ་པོ་བར་དོ་མེད་ད་དམྱལ་བའི་ནང་ང་ཁ་ཏང་ང་སྐྱེ་ཡ་ནོག། ཨིན་ནའང་ད་རུང་ངང་དམྱལ་བའི་སྡུག་བསྔལ་འདི་ཟོད་མང་པོ་ཀུན་རྣམ་ཅོག་ག་ཚོར་ནའང་ད་རུང་ཧུན་མ་ཆ་འཇིགས་མ་འཇིགས་ས་འདུག་ཅེས་པོ་ནི་རྡོ་རྗེ་ཙོགས་ལ་བདེན་པའི་ཧྲན་ཏེ་རང་ཨིན་ནོག། དེ་མ་ནེ་མི་བསམ་པ་ཅན་ཞིག་ག་ནི་བདེན་པའི་རང་འཇིགས་དགོས་ཤེས་རང་ཨིན་ནོག། ཤོ་ལོ་ཀ་84པ། དེ་དམྱལ་བའི་སྡུག་བསྔལ་ཀུན་ལ་ཅི་ཕིའ་འཇིགས་དགོས་པའི་རྒྱུ་མཚན། དམྱལ་བ་བྲིས་པ་མཐོང་དང་ཐོས་པ་དང་། དྲན་དང་ལྷག་དང་གཟུགས་སུ་གྱུར་རྣམས་ཀྱང་། འཇིགས་པ་སྐྱེད་པར་འགྱུར་ན་མི་བཟད་པའི། རྣམ་སྨིན་ཉམས་སུ་མྱོང་ན་སྨོས་ཅི་འཚལ། དམྱལ་བའི་སྡུག་བསྔལ་ཀུན་རྩིག་པ་དང་རས་ཀྱི་ཐོག་ག་བྲིས་ཏེ་ཡོད་མཁན་ཀུན་མཐོང་ཅེས་དང་། ཡང་ན་གཞན་མ་ཞིག་གི་ཁ་ནེ་བཤད་དེ་ཚོར་ཅེས་དང་། ཡང་ན་ཚེ་སྔོན་མ་རང་ངི་མྱོང་མཁན་ཀུན་ཡིད་ལ་དྲན་ཅེས་དང་། ཡང་ན་དཔེ་ཆའི་ནང་ང་ཡོད་མཁན་ཀུན་སིལ་ཏེ་ཧ་གོ་ཅེས་དང་། ཡང་ན་ནི་ཀ་ལག་དང་ཤིང་ཙོགས་རེ་ཡ་དམྱལ་བའི་གཟུགས་བཅོས་ཏེ་མཐོང་མཁན་ཀུན་ནི་ཀ་ནང་སེམས་ལ་འཇིགས་པ་སྐྱེ་ན་ཀ་ཏོ། བདེན་པའི་དམྱལ་བའི་ནང་ང་སྡུག་བསྔལ་མྱོང་མཁན་ཀུན་ད་ཟེར་དགོས་ཤིག་ཅི་ཡོད། ཤོ་ལོ་ཀ་85པ། དམྱལ་བ་ཀུན་ལྟག་ནེ་ཡོག་ག་སྡུག་བསྔལ་ཆེ་ཆེ་འགྱུར་ཡིན་ཅིག་ཚང་མ་སང་ཡོག་མ་དམྱལ་བ་མནར་མེད་པོ་སྡུག་བསྔལ་ཆེ་ཤོས་ཨིན་ཚུལ་ལི་སྐོར། བདེ་བ་ཀུན་གྱི་ནང་ན་ཆེས་བཟད་པ། བདེ་བའི་བདག་པོར་བགྱིས་པ་ཇི་ལྟ་བར། དེ་བཞིན་སྡུག་བསྔལ་ཀུན་གྱི་ནང་ན་ནི། མནར་མེད་དམྱལ་བའི་སྡུག་བསྔལ་རབ་མི་བཟད། སྐྱིད་པོ་ཚང་མའི་ནང་ན་ཁམས་གསུམ་འཁོར་བའི་ཆགས་པ་སྤང་མཁན་ནི་སྐྱིད་པོ་བོ། སྐྱིད་པོ་ཚང་མའི་བདག་པོ་ཡང་ན་རྒྱལ་ཤོས་པོ་ཨིན་ན་ཙོགས་ལ། སྡུག་བསྔལ་ཚང་མའི་ནང་ན་དམྱལ་བ་མནར་མེད་དི་སྡུག་བསྔལ་པོ་སྡུག་བསྔལ་ཆེ་ཤོས་དང་བཟོད་མི་ཐུབ་ཅེས་ཨིན་ནོག། ཤོ་ལོ་ཀ་86པ། དམྱལ་བའི་སྡུག་བསྔལ་ལི་ཚད་པོ་སྟན་ཅེས་སི་ཕི་ཡ་འཇིག་རྟེན་མི་ཡུལ་ལི་ནང་ང་སྡུག་བསྔལ་ལི་དཔེ་མེད་ཚུལ་ལི་སྐོར། འདི་ན་ཉིན་གཅིག་མདུང་ཐུང་300ཡིས། རབ་ཏུ་དྲག་བཏབ་སྡུག་བསྔལ་གང་ལགས་པ། དེས་ནི་དམྱལ་བའི་སྡུག་བསྔལ་ཆུང་ངུ་ལའང་། འོལ་ཡང་མི་བགྱི་ཆར་ཡང་མི་ཕོད་དོ། དཔེར་ན་འདི་མི་ཡུལ་ལི་ཀ་ཉི་མ་ཚེ་རེ་སྔ་ཏོག་ནེ་ཕི་ཏོག་ཚུག་པ་མི་ཞིག་གི་གཟུགས་པོའི་ཀ་ལྕགས་སི་མདུང་ཐུང་300བཙུགས་ཨིན་བོར་མཁན་ནི་སྡུག་བསྔལ་པོ་མི་ཡུལ་ལི་སྡུག་བསྔལ་ཆེ་ཤོས་སི་ཚད་ཅིག་ཨིན་ནོག་པ། ཨིན་ནའང་དམྱལ་བའི་སྡུག་བསྔལ་དང་བསྡུར་ན་དམྱལ་བའི་སྡུག་བསྔལ་ནི་ཆུང་ངུ་ནི་སང་ཆུང་ངུ་ཞིག་དང་འདྲ་འདྲ་ཆ་མ་ནོག། ཤོ་ལོ་ཀ་87པ། དམྱལ་བའི་ནང་ང་ནམ་ཚུགས་པ་ལས་ངན་པ་མི་བཟད་དེ་ཚུགས་པ་ཚེ་མི་ཟད་ཚུལ་ལི་སྐོར། དེ་ལྟར་སྡུག་བསྔལ་ཤིན་ཏུ་མི་བཟད་ལོ། བྱེ་བ་ཕྲག་བརྒྱར་ཉམས་སུ་མྱོང་ཡང་ནི། ཇི་སྲིད་མི་དགེ་དེ་ཟད་མ་གྱུར་པ། དེ་སྲིད་དེ་སྲོག་དང་བྲལ་བར་མི་འགྱུར་རོ། སྔོན་ལ་ཤ་ཚར་ཁན་ནི་དམྱལ་བའི་སྡུག་བསྔལ་བཟོད་མི་ཐུབ་ཅེས་ཀུན་ལོ་གྲངས་དུང་ཕྱུར་10་ཚུགས་པ་མྱོང་ནའང་ད་རུང་ནམ་ཚུགས་པ་སྔོན་བསགས་ཏེ་ཡོད་ཁན་ནི་སྡིག་པའི་ལས་པོ་མི་ཟད་དེ་ཚུགས་པ་སྡིག་པའི་སྟོབས་སི་བྱས་ཏེ་སེམས་ཅན་ཀུན་ཤི་ཐུབ་པ་མ་ནོག།